ฮัลโหลอาลุงแม่หมิงลาบาทีนี้เราจะสึกกันบะแน่ซ้อๆซีตั้วผิดเด้บ่เนาะซีเด้มางะตะลောက်ติอะกองไล่ตุยหาเนจะสึกเวแก้ไล่เด้บ่เนาะงะตะลောက်กูจ่ารอจะสึกกะไอ้มามะไก่จินาเน่บ่เนาะตะคาเด้ซีเด้มาไก่ค้านไล่เด้บ่เนาะงะตะลောက်ไก่เน่เนียจายินจะสึกตุอะคูโลမျိုးบ่เนาะตัดจ้อลีกูทุบค้านหินปูพี่อะเซ็นปีเด้บ่เนาะตัวจ่ารอจะสึกตุตัดตารูบารูใต้ปีรอจ่ารอมะผิดต่อหูบ่เนาะจะสึกกะรอป้องมาผิดเด้อะตั้วจ่ามุลูอะคูโลမျိုးลีบ่เนาะอะตงลีดิโอคัดจีจีลีดิตงค้านไล่บาเด้ပြီးရင်တော့ကျော်စစ်ကငါတလောက်ကလေးတွေကိုပဲမုတ်အစိမ့်လေးရဲ့ရှာလကာရည်လေးရဲ့နဲ့ပေါ့နော်တေချာလေးနှဲပြီးတော့ကြာတော့တန့်စင်သွားသည့်အထိစေးပေးလိုက်ပါတယ်တန့်စင်ပြီးသားငါတလောက်ကလေးတွေကိုတော့ကျော်စစ်ကစနွန်းမုံစာငံပြာရည်အချိုမုံကျက်သွန်မြူထောင်းထားလေးရဲ့ဂျင်းကိုကြာတော့အခုလိုထောင်းထားလေးကိုအရေးပဲညှစ်ပြီးထည့်မယ်ပေါ့နော်ပြီးသွားရင်ကျော်စစ်လျှောက်သီးကိုအခုလိုမျိုးလေးအရင်ညှစ်ပြီးတော့ကြတော့ထည့်ပါမယ်အားလုံးထည့်ပြီးသွားရင်တော့ကျော်စစ်တို့တေချာလေးနှက်အောင်နှက်ပေးပြီးတော့ကြတော့နှက်ထားလိုက်ပါမယ်ပြီးရင်တော့စပီပေါင်းဖို့အတွက်ပေါင်းတဲ့ဟိုငါတလောက်ကလေးတွေကိုအခုလိုမျိုးလေးစီပြီးတော့ကြတော့ထည့်ပေးပြီးတော့နှဲထားတဲ့ဒီအနှစ်အရည်လေးကိုပေါ့နော်ကျော်စစ်ကလောင်းထည့်ပေးလိုက်ပါတယ်အယောင်တင်မုတ်ထည့်မယ်ခန်းကျင်သည်ထက်မယ်ပြီးရင်တော့ကြက်သွန်နီလေးတွေကိုအခုလိုအလုံးလိုက်ကလေးတွေထက်ပေးမယ်ပေါ့နော်ပေါင်းမှုအတွက်ရေကိုငါးမြုပ်တီအထိထက်ပေးပြီးတော့စီကိုတော့ကျော်စစ်ကအခုလက်ရှိကျော်စစ်တို့အိမ်မှာသုံးနေတဲ့ငွေသစင်မင်းရဲ့ယာနုံပြည့်မြေပဲစီတန်လေးနဲ့ကျော်စစ်ကပေါင်းမှာပဲဖြစ်ပါတယ်ပြီးသွားရင်တော့ကျော်စစ်တို့ပေါင်းအဖုံလေးကိုအုပ်ပြီးတော့ရေခန်းသည်အထိပေါင်းပေးလိုက်ပါမယ်အခုလိုမျိုးလေးရေခမ်းပြီးတော့စီပြန်လာတဲ့အနေထားလေးရပြီဆိုရင်တော့လွယ်ကူရိုရှင်းပြီးတော့ထမင်းမြိန်နဲ့ငါတလောက်ပေါင်းလေးရပါပြီငါတလောက်ကိုကျော်စစ်ကရှယ်ပေါင်းထားပါတယ်ဒီမှာငါတလောက်ပေါင်းပြီးစားပါမယ်အနှစ်ကလေးနေပေါ့နော်ဒီကကြတော့ကျော်စစ်ကဒီမှာချင်းမောင်ဟင်းပေါ့နော်အဲချင်းလေးကိုကျော်စစ်ကဒီမှာချင်းမောင်ရကလေးရေမုံလာဦးလေးရေပြီးတော့ဂျူးမြစ်ကလေးရေပေါ့နော်ဒါလေးနဲ့ဟိုဒီမှာတောက်စားလေးပေါ့နော်ဒါမျိုးလေးချက်ထားတယ်ဗလက်ချောင်းကျော်လေးပေါ့ဒါလေးနဲ့စားပါမယ်။တလောက်ကကြတော့လုံးဝနူးအင်းညာပေါင်းထားတာပေါ့နော်။တလောက်ကလေးနဲ့အရင်စားပြီးကြည့်ပါမယ်။စားကြပါအောင်ခင်ဗျ။ရှေ့ပဲ။တလောက်တော့ကောင်းနေ။အလွယ်ပေါင်းစားကြည့်ပေါ့နော်။အရသာတော်ရှိရဲ့။ดูว่าตะคายวาซาเชียวปลาจองจอชินเนี่ยแหละยังไล่เลยเส้นๆนี่เนี่ยตลอดซ้าลูกกองนะอยู่นี่บาวาซ่าก็ปูไปยาดาชื่ออ่ะป่ะเนาะทีโลจอเซ็ตก็ติชาเล่นู้เนี่ยป้องมีหนักซ่าเราก็ยังใจเลยมาจ้ะแฮงจินนี่เลยจัดตุนนี่บาแทบไปป้องท่าတော့อโชยาดาเลยอ่ะป่ะเนาะပြော်ဒီငွေသင်းမင်းကမြေပဲစီလေးနဲ့ဆိုမြေပဲစီနဲ့နေရတယ်မှုေးနေရပဲခန်းကျင်ဒီအနစ်ကလေးပေါ့နော်သူကဒီခန်းကျင်ဒီလေးတွေပြီးသွားလို့ရှင်ဒီကြက်သွန်လေးတွေထည့်ပြီးတော့ပေါင်းတာကြိုက်တယ်ပေါ့နော်သူကအရသာလေးရတယ်ကြက်သွန်အရသာအချိုအရသာလေးနဲ့ဆိုတော့တော်တော်ပိုးပြီးတော့စားလို့ကောင်းတယ်ကျေပဲไปซ้ําป่ะเนาะชั่วเองอ่ะจ้ะတော့ดิซีต้มย้ายไอ้แท้มาป่าเลยป่ะเนาะโหซีป้าให้นี่ဆိုလို့ရှင်ปูပြီးจ่ายတယ်ป่ะเนาะအဲ့လိုကြာကျွန်တော်တို့ကအိမ်မှာသုံးလို့ရှင်တော့ဒီซีဆိုလို့ရှင်ซีကောင်းซีတန်းကိုသုံးတာများရယ်ป่ะเนาะအခုကျွန်တော်တို့လက်ရှိသုံးနေရကြာဒီငွေသစင်မင်းอ่ะป่ะเนาะသူอ่ะจ้ะတော့မြေပဲစီနံလေးမှွှင်းမှွှင်းလေးเนี่ยကိုတော်တော်ချက်လို့ရောจ่อလို့ရောป่ะเนาะကောင်းတယ်ป่ะเนาะအခုဒါဆိုလို့ရှင်လည်းဒီမြေပဲစီနံတင်းတင်းလေးเนี่ยကိုဒါပေါင်းထားတာป่ะเนาะငါတက်လောက်ကိုဒီဘာလဲချောင်းจ่อတွေဘာကြီးဆိုလို့ရှင်လို့ရှင်လည်းဒီဟာเนี่ยပဲจ่อတာป่ะเนาะအရန်စားလို့ကောင်းတယ်အဲ့တော့ကျွန်တော်တို့ဒါအိမ်မှာသုံးတဲ့စီလေးကိုပါဝေမျှပေးရပါเนาะอืม
เสียอีเว้ยก็ซ่าลูกความเลยเช่นเห็นนั่นแหละก็ดีไปทำไมเล่นทับอีทะเลมาเนาะซาลุยังกางลุกูไรเนี่ยพี่ว่าจะรอกูไรซากางเนี่ยวะเนาะยี่เป็นสิ่งนี้เลยมุมเอลิแล้วแต่สิ่งนี้พี่ลูกเห็นเนี่ยด้วยสลิมี่เนี่ยส่วนทำมุลิชัสซาจิบอเนาะนุ่มอีกแล้วก็ตอนนี้แกทีนี้พลอยเรียกเราถ้าเอ็งมังตะเล่ากูปอนอจะสิกาเชี่ยป้องพี่เราจะเราซาลาไปพี่ป่าเลยถ้ามาจะสิกาเชี่ยเห็นนี่เย่พาเลช่างจอยเรียกเนี่ยตัวพี่ซาบยาตัวปอนอจะสุดเอ็งมังคุณเลชิตตรงนี้ดีงูเตซิมิดียาหนงพี่มีเบสิแต่นี่อาจารอจะสุดมีเบสุลูชินเนี่ยแกกูลงช่อลงแต่งตรงท่าปอนอเช่าเราจอยเราปอนอไอ้ยังกูเซบียาพี่เดียวจะมุจสิกาเราเวียนยาเบียสี่ยาจ้าจะสุดดีมีบุจังมาเลยนี่จะดูว่าตรงอาพี่เดียวจะมุปอนอจะไม่เนี่ยยิ่งยุติดีเวเตซิมิลูมีปอนอดีมีเบสิแต่มีตรงบูดากูจะสิกาเราจะสิแฟนนี่อาเราเวียนยาเบียไปมาอุจเนี่ยโซลูชันเนี่ยมาอุโลยาตัวเบสเนี่ยแทบไปทำไมตัวเสียงว่าเลยดีไลน์ตายสมุทรสงเตอร์มาชี้อะปะเนาะพี่อดีมาซีโร่พาวลุมยองคงได้ดีมาโซลูชันเนี่ยคือเวลุยาเนี่ยพี่ตัวไซโซลูชันเนี่ยคือโลงาเจตาจะไปตาพี่ตัวโซลูชันไปตาเหมือนปงนี่เนี่ยอะปะเนาะกูใส่ใจมาอุโลยาอะปะเนาะเราเนี่ยเซนพีอะปะเนาะเราจะเสกดีนี้ปลอยเร็วเนาะดีมาไปยังไรต่อไหมน้าปลอยมาเตรียมพี่เราจะเราติดเสาจ้าวไหมอารมณ์ไหมตาตา